ମାନେ, शादी करा दे मारी, वरना लेड़ भाग जाऊं मैंने। ଆମର ଏଠୁ ସମସ୍ତେ ତମ ଘରକୁ ଯାଉଛନ୍ତି। ହଁ, ଆସନ୍ତୁ। ଆସନ୍ତୁ ନୁହେଁ, ବାହାରି ଗଲେଣି, ପହଞ୍ଚିବା ପହଞ୍ଚିବା ହଉଥିବେ। ଆରେ, ଏ କଥା ଆଗରୁ କହିପାରିନଥିଲ? ମୁଁ ଏଯାଏଁ କିଛି ପିନ୍ଧିନି। ତା ମାନେ କିଛି ପିନ୍ଧିନ ବିଲକୁଲ? ନୂଆ ସାଥୀଟେ ପାଇ ମତେ ଭୁଲି ଗଲୁ ତୁ। ଓ ହସୁଛୁ ସିନା, ନିତି କାନ୍ଦୁଛି ଲୋ ମୁଁ। ମୋ ଆଖିର ଲୁହରେ ଭାସି ଯିବୁ ତୁ। ସେ ଚନ୍ଦା ଫୋନ କଲାନ ବୋ। ହଁ ସାର୍। ଦେଖ ବାବୁ, ବେଶୀ ବୁଲାବୁଲି ହେଲା, କାଲିଠାନୁ ଯଦି ସ୍କୁଲ ନାଇଁ ଆସବ, ବେଲେ ଦିନକ 50 ଟଙ୍କା ଲେଖା ଫାଇନ୍ ଲଗାମି। ବାକି ହିସାବ କଥା ଛାଡୁନ୍, ମାସେକେ କେତେ ହେବା କହୁନ୍? ଆରେ କଟକର ଦଶହରାରେ ଦେଖା ହେଲା, ଭଦ୍ରକର କାଳୀ ପୂଜାରେ ଧକ୍କା ହେଲା, ଢେଙ୍କାନାଳ ଲକ୍ଷ୍ମୀ ପୂଜା ବଜେଇ ଦେଲୁ ବ୍ୟାଣ୍ଡ ବାଜା। ଆରେ ମୋର ଚିକଣା ହିରୋ ଭାରି ଦୁରଙ୍ଗିରା। देखा है पहली बार साजन की आंखों में प्यार। ओ मेहंदी प्यार वाली हाथों पे लगाओगी, घर मेरे बाद गैर का बसाओगी। हो मुझे मरने से, हो मुझे मरने से, हो मुझे मरने କିଏ ୟାଙ୍କୁ ମଣିଷ ଜନ୍ମ ଦେଲେ କେଜାଣି? ମୋ ବୋଉ ଜନ୍ମ ଦେଲା। ମତେ କହୁଛି କିଏ ଜନ୍ମ ଦେଲା? ମଣିଷ ଜନ୍ମ ଆଉ କଣ କୁକୁର ଦିଏ ନା କଣ? ଏ ସୁନା, କାଲି ଆଉ କାହାର ସାଙ୍ଗେ ମୋର୍ ବିହା ହେଇଗଲେ ତମେ କେନ୍ତା କରବ? କିରିଆ ଖାଉଛେଁ ସଜନୀ ତୋର୍ ପରାନୁ, ଆଉ ଗୁଟେ ଟୁକେଲ୍ ପଟାମି। ଚିକିନି ଗାଲେ ଚୁମା ରେ, ଚୁମା ରେ, ଚୁମା ରେ, ଚୁମା। ହାୟ ଗାଲେ ତୋର ଦେମି ଗୁଟେ ଚୁମା ଲୋ, ଗୁରି ହାତଉଥିବୁ ରେ ଗାଲ ଚୁଆଲୁଥିବୁ। ଏ ଗାଲେ ତୋର ଦେମି ଗୁଟେ ଚୁମା ଲୋ, ଗୁରି ହାତଉଥିବୁ। ଏ ପାଗଲି, ଶୁନ ତ, ଲଭ୍ you ରେ। ଏ ରଇଖିଆ ଗାଡ଼େ ଶୁଆ କାଏଁ ବଏଲୁ ସମ୍ବଲପୁରିଆ ପିଲା ରେ। ଏ ରଇଖିଆ ଗାଡ଼େ ଶୁଆ କାଏଁ ବଏଲୁ ସମ୍ବଲପୁରିଆ ପିଲା ରେ। ମୁଇଁ ଯଦି ଅଲଗା ଟୁକେଲ୍ ସାଙ୍ଗେ କଥା ଲାଗଲି କେନ୍ତା କରବୁ? କାଣା କଥା ଲାଗବ? କଥା ଲାଗବା ତ ଦୂରର କଥା, ଯଦି ଦେଖଲ ବେଲେ ବି ନା ଗୁଲି ମାରିଦେମି ତମକୁ, ବୁଝଲ ତ? ତତେ ମୋର ସୋନା, ସୋନା, ସୋନା ରେ।